ଲୋକମାନେ କହେସନ୍ ମୋର୍ ମର୍ଜି। ଆଜି ଆମର୍ ମର୍ଜି ନାଇଁ ପ୍ରିୟ ଭାଇ ଭଉଣୀ, ଆଜି ପରମେଶ୍ୱରଙ୍କର ମର୍ଜି ଅନୁସାରେ ଆମେ ଚଲମା। ପ୍ରେଜ୍ ଦ ଲର୍ଡ। ପ୍ରିୟ ଭାଇ ଭଉଣୀ, ପ୍ରଭୁଙ୍କର ଧନ୍ୟବାଦ ଓ ପ୍ରଭୁଙ୍କର ସ୍ତୁତି ଓ ପ୍ରଭୁଙ୍କର ମହିମା ଓ ପରମେଶ୍ୱର ଢେର ସାରା ଆଶିଷ କରୁନ୍ ବୋଲି ମୋର ପ୍ରାର୍ଥନା ହେ। ପରମେଶ୍ୱର ଇ ଜଗତକେ କହି କରି ବନାଲେ ପ୍ରିୟ ଭାଇ ଭଉଣୀ, କିନ୍ତୁ ମଣିଷକୁ ନିଜର ହାତେ ବନାଲେ ପ୍ରିୟ ଭାଇ ଭଉଣୀ। ମଣିଷ ପରମେଶ୍ୱରଙ୍କର ଆରାଧନା କରବା, ପରମେଶ୍ୱରଙ୍କର ମହିମା କରବା ବୋଲିକିନା ଆଜି ମଣିଷକୁ ନିଜର ହାତେ ବନାଲେ ପ୍ରିୟ ଭାଇ ଭଉଣୀ। କିନ୍ତୁ ସେଇ ମଣିଷ ଆଜି ପରମେଶ୍ୱରଙ୍କର ଆରାଧନା ନାଇଁ କରବାର, ସେଇ ମଣିଷ ଆଜି ପରମେଶ୍ୱରଙ୍କର ସ୍ତୁତି ନାଇଁ କରବାର, ଆଜି ସେହି ମଣିଷ ପରମେଶ୍ୱରଙ୍କ ଠାରେ ଆଜି ଲାଗିକରି ନାଇଁ ରହବାର ପ୍ରିୟ ଭାଇ ଭଉଣୀ। ଆଉ ପରମେଶ୍ୱରଙ୍କ ଠାରେ ଆଜି ଲାଗିକରି ନାଇଁ ରହବାର ସକାଶେ, ପରମେଶ୍ୱରଙ୍କ ଠାରେ ପ୍ରାର୍ଥନା ନାଇଁ କରବାର ସକାଶେ ଆଜି ମଣିଷ ଉପରେ ବିନାଶ ଆସଲା, ମଣିଷ ଉପରେ ଦୁଃଖ ଆସଲା, ମଣିଷ ଉପରେ କଷ୍ଟ ଆସଲା। ଆଉ ଯେତେବେଲେ ମଣିଷ ଉପରେ କଷ୍ଟ ଆସୁଛେ, ସେତେବେଲେ ସେ ପରମେଶ୍ୱରଙ୍କୁ ଡାକୁଛେ, "ହେ ପରମେଶ୍ୱର, ରକ୍ଷା କର, ହେ ପରମେଶ୍ୱର, ଏନ୍ତା କର, ସେ ପରମେଶ୍ୱର, ଏନ୍ତା କର, ହେ ପରମେଶ୍ୱର, ମୋର୍ ଜୀବନରେ ଏନ୍ତା ଆଶିଷ ଦିଅ।" ଆଜି ମଣିଷ ଆଜି ପରମେଶ୍ୱରଙ୍କୁ ଡାକଲା, ମଣିଷ ଆଜି ପରମେଶ୍ୱରଙ୍କୁ ଡାକୁଛେ, କିନ୍ତୁ ଆଜି ପାଇ ନାଇଁ ପାରବାର। ଆଜି ହରେକ ବିଷୟ, ଆଜି ହରେକ ବିଷୟ ଆଜି ପାଇ ନାଇଁ ପାରବାର। ବାକ୍ୟରେ ଲେଖା ହେଇଛେ, ପରମେଶ୍ୱର କହୁଛନ୍, ନିଜର ସୁଖ ଅଭିଲାଷ ଲାଗି ତମେ ଆଜି ମାଗୁଛ, ଏଥିଲାଗି ତମେ ପାଇ ନାଇଁ ପାରବାର। ଯାକୁବ ପୁସ୍ତକ 4 ଅଧ୍ୟାୟ 3 ପର୍ବରେ, ତୁମେମାନେ ମାଗିଥାଅ କିନ୍ତୁ ପାଇନଥାଅ, କାରଣ ଆପଣ ଆପଣା ସୁଖାଭିଲାଷରେ ବ୍ୟୟ କରିବା ନିମନ୍ତେ ମନ୍ଦ ଅଭିପ୍ରାୟ ମାଗିଥାଅ। ନିଜ ନିଜର ସୁଖ ଅଭିଲାଷ ଲାଗିନ୍ ଆଜି ମନ୍ଦ ବିଷୟ ମାଗିଥାଅ। ଆଜି ଅନେକ ଅନେକ ଆଜି ମଣିଷ ନିଜର ସୁଖ ଲାଗିନ୍ ଆଜି ପରମେଶ୍ୱରଙ୍କ ଠାରେ ପ୍ରାର୍ଥନା କଲେ, ନିଜର ସୁଖ ଲାଗିନ୍ ଆଜି ହରେକ ବିଷୟକେ ମାଗଲେ, ନିଜର ସୁଖ ଲାଗିନ୍ ଆଜି ପ୍ରଭୁଙ୍କ ଠାରେ ପ୍ରାର୍ଥନା କଲେ। ନାଇଁ ପ୍ରିୟ ଭାଇ ଭଉଣୀ, ଆଜି ଆମେ ନିଜର ସୁଖ ଲାଗିନ୍ ଆଜି ଆମେ ପରମେଶ୍ୱରଙ୍କ ଠାରେ ପ୍ରାର୍ଥନା ନାଇଁ କରୁଁ। ଇ ଜଗତକେ ଆମକୁ ପରମେଶ୍ୱର ପଠେଇ ଅଛନ୍ କେବଳ ପରମେଶ୍ୱରଙ୍କର ମହିମା କରବା ଲାଗିନ୍, କେବଳ ପରମେଶ୍ୱରଙ୍କର ଆରାଧନା କରବା ଲାଗିନ୍, କେବଳ ପରମେଶ୍ୱରଙ୍କର ସ୍ତୁତି କରବା ଲାଗିନ୍ ଆଉ ପ୍ରଭୁଙ୍କର ସାଙ୍ଗେ ଲାଗିଥିବା ଲାଗିନ୍ ଇ ଜଗତକେ ପରମେଶ୍ୱର ପଠାଲେ। କିନ୍ତୁ ଇ ଜଗତରେ ଆଜି ଆମେ ନିଜର ଆଜି ଆମେ ସୁଖ ଲାଗିନ୍, ନିଜର ସୁଖ ଲାଗିନ୍ ଆଜି ହରେକ ବିଷୟ ଆଜି ପରମେଶ୍ୱରଙ୍କ ଠାରେ ପ୍ରାର୍ଥନା କଲା। ମତେ ଇଟା ଦରକାର, ମତେ ସେଟା ଦରକାର, ମତେ ଏନ୍ତା ଦରକାର, ମତେ ସେଟା ଦରକାର, ମତେ ଟଙ୍କା ଦରକାର, ପଇସା ଦରକାର, ଗାଡ଼ି ଦରକାର, ବଙ୍ଗଲା ଦରକାର, ଆଜି ଇଟା ଦରକାର, ଆଜି ଆମେ ଇଟା ପରମେଶ୍ୱରଙ୍କ ଠାରେ ପ୍ରାର୍ଥନା କଲା। ନାଇଁ ପ୍ରିୟ ଭାଇ ଭଉଣୀ, ଯଦି ଆମେ ପରମେଶ୍ୱରଙ୍କ ଠାରେ ଲାଗିକି ରହିବାର ଚାହୁଁଛୁ, ତାହେଲେ ଆମକୁ ପରମେଶ୍ୱରଙ୍କ ଠାରେ ହିଁ ଆଜି ଆମକୁ ପ୍ରାର୍ଥନା କରବାର ଅଛେ। ପରମେଶ୍ୱର, ମତେ ଆଶିଷ କର, ଯେନ୍ତା ମୁଇଁ ସ୍ୱର୍ଗ ରାଜ୍ୟକେ ଯାଇ ପାରମି। ପରମେଶ୍ୱର, ମତେ ଅନୁଗ୍ରହ କର, ଯେନ୍ତା ମୁଇଁ ସ୍ୱର୍ଗ ରାଜ୍ୟକେ ଯାଇ ପାରମି। ପରମେଶ୍ୱର, ମତେ ଅନୁଗ୍ରହ କର, ଯେନ୍ତା ମୁଇଁ ତୁମର ସାଙ୍ଗେ ଲାଗି ପାରମି। ପରମେଶ୍ୱର, ମତେ ଆଶୀର୍ବାଦ କର। ଆଜି ମୋର୍ ଲାଗିନ୍ ତମେ କାଲବରୀ କ୍ରୁଶରେ ଚଢ଼ଲ, ମୋର୍ ଲାଗିନ୍ ତମେ ଆଜି 39 କୋରଡ଼ା ଖାଇଲ ପ୍ରଭୁ, ମୁଇଁ ତୁମର ସାଙ୍ଗେ ଲାଗିକରି ରହିମି ବୋଲିକିନା ଆଜି ପ୍ରଭୁଙ୍କ ଠାରେ ଆମକୁ ପ୍ରାର୍ଥନା କରବାର ଅଛେ। ସେ ପରମେଶ୍ୱର ଆମକୁ ସୃଷ୍ଟି କଲେ, ସେ ପରମେଶ୍ୱର ଆମକୁ ଏ ଧରତୀରେ ପଠାଲେ। ପରମେଶ୍ୱର ଯଦି ଆମକୁ ଧରତୀରେ ନାଇଁ ପଠେଇଦେତେ, ତାହେଲେ ଆମେ ଜଗତରେ ଆଜି ନାଇଁ ବି ଥିତୁ। ପରମେଶ୍ୱର ଅନୁଗ୍ରହ କଲେ, ଆମକୁ ଏ ଜଗତରେ ପଠାଲେ। ଆଉ ଏଛେନ୍ ଆମେ ଜଗତରେ ଅଛୁଁ, ଆଉ ଜଗତରେ ଅଛୁଁ ବୋଲିକିନା ଆଜି ଆମର ଗର୍ବ ହଉଛେ। ନାଇଁ, ଆମେ ଯେନ୍ ଇ ଜଗତରେ ଅଛୁଁ, ଇଟା ପରମେଶ୍ୱରଙ୍କର ଦାନ ଏ। ଯେନ୍ ଜାଗାରେ ଠିଆ ହେଇଛୁଁ, ସେ ଜାଗା ବି ପରମେଶ୍ୱରଙ୍କର ଏ। ଯେନ୍ଟା ଆମେ ପିନ୍ଧିଛୁଁ, ଉଡ଼ିଛୁଁ, ସେଟା ବି ପରମେଶ୍ୱରଙ୍କର ଏ। ଆଜି ଲୋକମାନେ କହେସନ୍, ମୁଇଁ କାମ କଲି ବୋଲିକିନା ଆଜି ପଇସା ପତର ହେଲା ବୋଲିକିନା ଆଜି ମୁଇଁ ଭଲ୍ ଭଲ୍ ଡ୍ରେସ୍ ପିନ୍ଧୁଛେଁ, ମୁଇଁ କାମ କଲି ବୋଲିକିନା ଆଜି ଭଲ୍ ଭଲ୍ ଡ୍ରେସ୍ ପିନ୍ଧୁଛେଁ। ନାଇଁ ପ୍ରିୟ ଭାଇ ଭଉଣୀ, ଆଜି ଆମେ କାମ କଲୁ ସିନା, କିନ୍ତୁ କାମ କରବା ଲାଗି ଶକ୍ତି ଦେଲା କିଏ? କାମ କରବା ଲାଗି ପରମେଶ୍ୱର ଶକ୍ତି ଦେଲେ। ଆଜି ଆଖି ଦେଖବା ଲାଗି ପରମେଶ୍ୱର ଶକ୍ତି ଦେଲେ, ଅନ୍ଧ ନାଇଁ ବନେଇ, ଆଜି ପାରାଲିସିସ୍ ନାଇଁ ବନେଇ, ଆମକୁ ଶକ୍ତି ଦେଇଛନ୍ କାମ କରବା ଲାଗି ପରମେଶ୍ୱର। ଆଉ ଆମେ ଶକ୍ତି ପାଇକିନା, ଆମେ ବଳ ପାଇକିନା ଯଦି ଆମେ ଗର୍ବ କର୍ମା, ତାହେଲେ ପରମେଶ୍ୱର କହେବେ, "ଇଟା ମୋର୍ ସନ୍ତାନ ନୁହେଁ।" ସେଥିର୍ଲାଗି ଆମକୁ ପ୍ରଭୁଙ୍କ ଠାରେ ଆଜି ସବୁବେଲେ ଲାଗିକି ରହିବାର ଅଛେ, ପରମେଶ୍ୱରଙ୍କର ସନ୍ତାନ ବନବାର ଅଛେ, ଯେନ୍ତା କି ଆମେ ଢେର ସାରା ଆଶିଷ ପାଇ ପାରମା, ଢେର ସାରା ଅଭିଷେକ ପାଇ ପାରମା, ଢେର ସାରା ଅନୁଗ୍ରହ ପାଇ ପାରମା। ଆଗରେ ବାକ୍ୟରେ ଲେଖା ହେଇଛେ 4 ପର୍ବରେ, "ହେ ବ୍ୟଭିଚାରିଣୀମାନେ, ଜଗତର ମିତ୍ରତା ଈଶ୍ୱରଙ୍କର ଶତ୍ରୁତା, ଏହା କ'ଣ ଜାଣିନାହଁ? ଅତଏବ ଯେ କେହି ଜଗତର ମିତ୍ର ହେବାକୁ ଇଚ୍ଛା କରେ, ସେ ଆପଣାକୁ ଈଶ୍ୱରଙ୍କର ଶତ୍ରୁ ବୋଲି ପ୍ରତିପନ୍ନ କରେ।" ପ୍ରେଜ୍ ଦ ଲର୍ଡ। ପ୍ରିୟ ଭାଇ ଭଉଣୀ, ଯଦି ଆମେ ଯଦି ଜଗତର ଆଜି ମିତ୍ରତା ହଉଛୁଁ, ଜଗତ ଠାରେ ଯଦି ଆମେ ଲାଗୁଛୁଁ ପ୍ରିୟ ଭାଇ ଭଉଣୀ, ତାହେଲେ ପରମେଶ୍ୱରଙ୍କ ଠାରେ ଆମେ କେତେବେଲେ ବି ଲାଗି ନାଇଁ ପାରୁଁ। ବାକ୍ୟରେ ଲେଖାଗଲା ଜଗତର ମିତ୍ରତା ୟାନି ପରମେଶ୍ୱରଙ୍କର ଶତ୍ରୁତା। ଆଜି ଆମେ ପରମେଶ୍ୱରଙ୍କର ଶତ୍ରୁତା ହେଇଯିମା ବେଲେ ଆଜି ଆମେ ସ୍ୱର୍ଗ ରାଜ୍ୟକେ କେନୁ ପ୍ରବେଶ କରି ପାରମା? ଇ ଜଗତର ଯଦି ଆମେ ହରେକ ବିଷୟକେ ଯଦି ଆମେ ନିଜର ବୋଲିକରି ଅପନାଲା, ତାହେଲେ ପରମେଶ୍ୱରଙ୍କୁ କେତେବେଲେ ଆମେ ଅପନାମା? ଆଜି ଆମେ ଧନ ଦୌଲତକେ ଯଦି ଅପନାଲା, ତାହେଲେ ପରମେଶ୍ୱରଙ୍କୁ କେତେବେଲେ ଅପନାମା? ଆଜି ଆମେ ଯଦି ଘର ଦୁଆରକେ ଯଦି ଅପନାଲା, ତାହେଲେ ପରମେଶ୍ୱରଙ୍କୁ କେତେବେଲେ ଅପନାମା? ଆମର ଘର ଦୁଆର ହଉଛେ ପରମେଶ୍ୱରଙ୍କର କ୍ରୁଶ। ଆମକୁ କ୍ରୁଶ ତଲେ ଆଶ୍ରୟ ନେବାର ଅଛେ। ପରମେଶ୍ୱରଙ୍କର ଆଶିଷ ଦରକାର ଅଛେ, ପରମେଶ୍ୱରଙ୍କର ଅଭିଷେକ ଦରକାର ଅଛେ, ପରମେଶ୍ୱରଙ୍କର ଅନୁଗ୍ରହ ଦରକାର ଅଛେ। ହେଲେ ଯେ ଆଜି ଆମେ ସ୍ୱର୍ଗ ରାଜ୍ୟରେ ପ୍ରବେଶ କରିପାରମା, ନାଇଁହେଲେ ସ୍ୱର୍ଗ ରାଜ୍ୟରେ ଆମେ କେତେବେଲେ ବି ପ୍ରବେଶ କରି ନାଇଁ ପାରୁ ପ୍ରିୟ ଭାଇ ଭଉଣୀ। ବାକ୍ୟରେ ଲେଖାଗଲା, ପରମେଶ୍ୱର ଗାଲି ଦେଇକିନା କହୁଛନ୍, ଜଗତର ମିତ୍ରତା ଆଉ ଈଶ୍ୱରଙ୍କର ଶତ୍ରୁତା। ଆଜି ଆମକୁ ପରମେଶ୍ୱରଙ୍କ ଠାରେ ଆଜି ଆମକୁ ଶତ୍ରୁତା କରବାର ନାଇଁନ, ପରମେଶ୍ୱରଙ୍କ ଠାରେ ଆଜି ଆମକୁ ମିତ୍ରତା କରବାର ଅଛେ, ପରମେଶ୍ୱରଙ୍କ ଠାରେ ଆମକୁ ଲାଗିକରି ରହବାର ଅଛେ, ପରମେଶ୍ୱରଙ୍କ ଠାରେ ଆମକୁ ପ୍ରାର୍ଥନା କରବାର ଅଛେ। ଯେନ୍ତା ପରମେଶ୍ୱର ଆମକୁ ହାତ ଧରିକିନା ସ୍ୱର୍ଗକେ ନେବେ। ପ୍ରିୟ ଭାଇ ଭଉଣୀ, ଇ ଜଗତରେ ଯଦି ଅଛୁଁ, ଇ ଜଗତରେ ଯଦି ଆମେ ସୁଖ ପାଇବାର ଲାଗି ଚାହୁଁଛୁ, ତାହେଲେ କେତେ ଦିନ ଆମେ ସୁଖ ପାଇବାର ଲାଗି ଚାହୁଁଛୁ? ବେଶୀ ହେଲେ ବେଶୀ 50-60 ବରଷ। 50-60 ବରଷ ପରେ ଜୀବନ ପଲେଇ ଯିବା। ଇ ଜୀବନ ଇ ଜଗତରେ ନାଇଁ ଥାଏ ସବୁଦିନ ଲାଗିନ୍, କିନ୍ତୁ ଆଜି ଆମର ଯେନ୍ ଆତ୍ମା ଅଛେ, ସେ ଆତ୍ମା ସବୁଦିନ ଲାଗିନ୍ ସ୍ୱର୍ଗରେ ଥିବା। ଏଥିଲାଗି ସେ ଆତ୍ମାକେ ଆଜି ଆମେ ବଚାବାର ଲାଗି କୋଶିଶ କରୁ। ସେ ମହାନ ପରମେଶ୍ୱର ଆମର ସାଙ୍ଗେ ସବୁବେଲେ ଅଛନ୍, ତାଙ୍କର ହାତକେ ଆମର ଉପରେ ବିସ୍ତାର କରି ଅଛନ୍। ଆଜି ଆମର ନିଜର ଫାଇଦା ଲାଗିନ୍ ଆଜି ଆମକୁ ପରମେଶ୍ୱରଙ୍କ ଠାରେ ପ୍ରାର୍ଥନା କରବାର ନାଇଁନ। ଆଜି ଆମେ ଯେନ୍ତେ କରି ସ୍ୱର୍ଗ ରାଜ୍ୟ ପହଞ୍ଚି ପାରମା, ସେଥିଲାଗି ଆମକୁ ପ୍ରାର୍ଥନା କରବାର ଅଛେ, ସେଥିଲାଗି ଆମକୁ ଆରାଧନା କରବାର ଅଛେ, ଯେନ୍ତା କି ଆମେ ଢେର ସାରା ଆଶିଷ ପାଇ ପାରମା। ଇ ଜଗତରେ ଏନ୍ତା କେହି ନାଇଁନ ଯେ ଆମକୁ ସ୍ୱର୍ଗ ନେଇକରି ଯିବେ। ସ୍ୱର୍ଗ ନେନେ ବାଲା ପରମେଶ୍ୱର ପ୍ରଭୁ ଯୀଶୁ। ପ୍ରିୟ ଭାଇ ଭଉଣୀ, ଆଜି ଲୋକମାନେ କହେସନ୍, "ମୋର୍ ମର୍ଜି, ମୁଇଁ ଯେନ୍ତା ବି କରିପାରମି।" ନାଇଁ ପ୍ରିୟ ଭାଇ ଭଉଣୀ, ଆଜି ଆମର ମର୍ଜି ନାଇଁ ହୁଏ, ଆଜି ପରମେଶ୍ୱରଙ୍କର ମର୍ଜି ହେବା। ଯଦି ଆମର ମର୍ଜି ହେଲା, ତାହେଲେ ଆମର ମର୍ଜି ଦ୍ୱାରା ଆମେ ସ୍ୱର୍ଗକେ ଯାଇ ନାଇଁ ପାରୁ। ପରମେଶ୍ୱରଙ୍କର ମର୍ଜି ହେଲେ ଯେ ଆଜି ଆମେ ସ୍ୱର୍ଗକେ ଯାଇ ପାରମା। ତାହେଲେ ସେ ପରମେଶ୍ୱରଙ୍କ ଠାରେ ଆମେ ଲାଗିଥିଲେ ଯେ ସ୍ୱର୍ଗକେ ଯାଇ ପାରମା। ପ୍ରିୟ ଭାଇ ଭଉଣୀ, ଆମେ ଯଦି କହୁଛୁ ଆଜି ଆମର ମର୍ଜି, ଯେତେବେଲେ ଜୀବନ ପଲେଇ ଯିବା, ସେତେବେଲେ କହିପାରମା କାଏଁ ଆମର ମର୍ଜି ବୋଲିକିନା? ନାଇଁ। ଆଜି ସେଥିର୍ଲାଗି ଆମର ମର୍ଜି କେତେବେଲେ ବି ଆମେ କହି ନାଇଁ ପାରୁ। ସବୁ ରହେଲା ପରମେଶ୍ୱରଙ୍କର ଇଚ୍ଛା ଅନୁସାରେ। ପରମେଶ୍ୱର ଯେନ୍ଟା କହେବେ ହେଟା ହେବା। ଆଉ ପରମେଶ୍ୱରଙ୍କର ବାକ୍ୟ, ଆଜି ପରମେଶ୍ୱରଙ୍କର ବାକ୍ୟ ଆଜି କହୁଛେ ଯେ, "ହେ ପରିଶ୍ରାନ୍ତ ଭାରଗ୍ରସ୍ତ ଲୋକମାନେ, ସମସ୍ତେ ମୋର୍ ନିକେ ଆସ, ମୁଇଁ ତମକୁ ବିଶ୍ରାମ ଦେବି।" ଯଦି ପରମେଶ୍ୱରଙ୍କ ଠାରେ ଯଦି ଆମେ ଆସୁଛୁଁ, ତାହେଲେ ଆଜି ଯାହା ବି ଦୁଃଖ ଅଛେ, ଯାହା ବି ଦର୍ଦ ଅଛେ, ଯାହା ବି ଅଶାନ୍ତି ଅଛେ, ଆଜି ଯୀଶୁଙ୍କ ଠାରେ ଦେଇଦେଉଁ ଯେ ଯୀଶୁ ଆମକୁ ଶାନ୍ତି ଦେବେ। ଆଜି ହରେକ ସମସ୍ୟାରୁ ଆମେ ବାହାରି ପାରମା, ହରେକ ବିପତ୍ତିରୁ ବାହାରି ପାରମା। ପରମେଶ୍ୱରଙ୍କ ଠାରେ ସଦା ସର୍ବଦା ଆମକୁ ପ୍ରାର୍ଥନା ସହିତ ଆମକୁ ଲାଗିକରି ରହିବାର ଅଛେ। ପରମେଶ୍ୱର ଢେର ସାରା ଆଶିଷ କରବେ। ପ୍ରିୟ ଭାଇ ଭଉଣୀ, ପ୍ରଭୁଙ୍କ ଧନ୍ୟବାଦ, ପ୍ରଭୁଙ୍କ ସ୍ତୁତି ଓ ପ୍ରଭୁଙ୍କର ମହିମା ଓ ପ୍ରଭୁ ଢେର ସାରା ଆଶିଷ କରବେ।